ହେ ଗାଇସ୍, ଆର୍ ଗୋଟେ ନୂଆ ଭ୍ଲଗ୍ ଭିଡ଼ିଓ ଲଗେ ଦେଖି ପାରୁଥିବ। ଯେନ୍ ଭିଡ଼ିଓ ଏତ୍କି ସପୋର୍ଟ ଦେଲା, ସେଇ ଭିଡ଼ିଓ ମିଶେ ସପୋର୍ଟ କରା। ତ ଗାଇସ୍, ଏଟା ଆମର ବଡ଼ାଇ ଆଏ। କାଇଟା ଆନିଦେବାରେ ବଡ଼ାଇ, ଶନିବାର ହାଟ ଗଲିନି। ହଁ, ବୋଲଛି କାଇଟା? ଖାଇବାଟା ଖାଇଛି ମାନେ ଆମର ବଡ଼ାଇ ଶନିବାର ହାଟ ଲଗନ ଆନିଦେବି। ତ ଗାଇସ୍, ଏମିତି କଣ୍ଟିନ୍ୟୁ ଭିଡ଼ିଓ ଦେଖତେ ରହା। ଗାଇସ୍, ଝାଡୁ କରଲା, ଚାଠି ମନ ମାରଲା, ପିମ୍ପୁଡ଼ି ମାନେ ଚାପଡ଼ା ମାର ଗଲା। ବଡ଼ାଇ? ହଁ। କାଇଟା ଆନିଦେବ ଭାଇ? ପକୋଡ଼ି। ପକୋଡ଼ି? ହଁ, ଖାଇବା ପାଇଁ ରେଡି ଇରା। ରେଡି ହେଲୁ। ତ ଗାଇସ୍, ଆମେ ଗଲୁନି, ଏମିତି କଣ୍ଟିନ୍ୟୁ ଦେଖତେ ରହା। ତ ଗାଇସ୍, ଦେଖି ପାରୁଥିବ ଆମର ଗାଡ଼ିର ହାଲତ ପୁରା ଧୁଆଁ ଧୁଆଁ ପାଟି ଗଲା ଅଛି। ଅଲପ ଭଲ୍ ଜାଗା ଅଛି ଯେ। କେତେ ଚାଲଲା ଆମର ଗାଡ଼ି ଦେଖ, 72,700, ନାଇଁ, ନାଇଁ, 772। ତ ଗାଇସ୍, ଦେଖି ପାରୁଥିବ, ଆସିଲା ମୋର ସାର୍ଟକେ ଝୁଲିଲା ଆଜି ଘଣ୍ଟା ଲଗେ। ମିତା ଆର୍ ମାରସି ଅଛି ଛାଟି, ଚାପଡ଼ା ମାରଲାନି, ଚାପଡ଼ା ସକ୍କା ଆର୍ ଚାପଡ଼ା ମାର। ତ ଗାଇସ୍, କଣ୍ଟିନ୍ୟୁ ଭିଡ଼ିଓକେ ଏମିତି ଦେଖତେ ରହା, ଶନିବାର ହାଟ ଲୋକ ଦେଖାଇ ଦେବି। ଗାଡ଼ି ଲଗେ ପ୍ରଦୀପ ଭଞ୍ଜା ବସିଦେଲା, ଲାଜ ହେଲା। ଗାଇସ୍, ଏଟା ମୋର ମା। ମିତା, କାଇଟା ଆନିଦେବାରେ? ଜିଲାପି ଖାଇବ ପୁଣି। ମିଠା। ତ ଖାଇବା ବେଲେ ଦେଖେଇଦେବି। ଆମେ ଶନିବାର ପହଞ୍ଚି ଗଲୁ। ତ ଦେଖିପାରୁଥିବ, ଜାଗାଟା କେମିତି ଅଛି, କମେଣ୍ଟ ଟିକେ କରିଦେବ। ପ୍ରଦୀପ ଭଞ୍ଜା। ତ ଗାଇସ୍, କଣ୍ଟିନ୍ୟୁ ଭିଡ଼ିଓକେ ଏମିତି ଦେଖତେ ରହ। ଆମେ ହାଟ ଲଗେ ପହଞ୍ଚି ଗଲୁ। ତ ଦେଖି ପାରୁଥିବ ପ୍ରଦୀପ ଭଞ୍ଜା କେନ୍ତା ସ୍ମାଇଲ୍ ଲଗା ଅଛି ଗାଇସ୍। ତ ଜାଣି ପାରୁଥିବ, ଆମେ ଏବେ ସାର୍ଟ ପ୍ୟାଣ୍ଟ କିଣବା ଲାଗି ଆସିଲୁ ପ୍ରଦୀପ ପାଇଁ। ଗାଲି କେଲା ବେଚେ। ଗାଲି ନାଇଁ କେଲେ ନାଇଁ ବୋଲ। ତ ଗାଇସ୍, ପ୍ରଦୀପ ଭଞ୍ଜା ସାର୍ଟ ପ୍ୟାଣ୍ଟ କେନ୍ତା ହେଲା, କେତେ ସର୍ଦା। ଇଆଡ଼େ ଲ ଦେଖ, ଦେଖ ପ୍ରଦୀପ। ୟା। Oh my God, my favourite ମିଠା ନାଇଁ ଆଜି, ସରି ଯାଇଛି। ଏଇଠି ଗୋଟେ, ଏଇଠି ଗୋଟେ, ପକୋଡ଼ି ସରିଗଲା ସବୁ। ଆଉ ଚୁଲିରେ ରନ୍ଧା ହଉଛି ଆଉ ଥରେ। ହାଟ ଲଗେ ବେଶୀ ଲୋକ୍ ମିଶା ଆସତ୍ ନାଇଁ ଆଜ୍। ପୁରା କମ୍ ଲୋକ୍। କାଇଁ କହିଲୁ? ନାଇଁ ନା, ବେଶୀ ଲୋକ୍ ନାଇଁ ଆସେ। ପୁରା ଖାଲି ଖାଲି ଲାଗଲାନି ଗାଇସ୍। ଏଠି ତ କିଛି ମିଶା ନାଇଁ। ଆମର ଫେଭରେଟ୍ ଜିଲାପି ତିନିଟା ଅଛି ରେ। ଓ ମାଇ ଗଡ୍। କିଣିଦେବା। ଏ ପଦମ। ଏଟା ତରବୁଜ। ନେବା ନାଇଁ। ତ ଗାଇସ୍, ଭିଡ଼ିଓ ଏମିତି କଣ୍ଟିନ୍ୟୁ ଦେଖତେ ରହା। ଆଜ୍ ଶନିବାର ହାଟ ଖତମ ହେଲା। ମାଛ କାଟାର। ଏନେ ହେଉଛି ଲୁହା କାଟାର। ହଁ, ଲୁହା କାଟାର ନା। ଲୁହା କାଟାର ନା। ପାକଡ଼ି ଦୁକାନ। ଜବରଦସ୍ତ। ଆଇସ୍କ୍ରିମ ଦେ ମା, ଧର, ହଁ। ପଇସା। ଗାଇସ୍, ପ୍ରଦୀପ ଭଞ୍ଜା ଆଇସ୍କ୍ରିମ ଧରି କରି, ଛୁଆ ଧରି କରି ପୁରା ଦିଲ ଖୁଶ। ପଇସା, ପଇସା ଲାଗଲା। ପ୍ରଦୀପ ଭଞ୍ଜା ସଙ୍ଗେ ଆମେ ଆଇସ୍କ୍ରିମ ଅର୍ଡର ଲଗାଇଥିଲୁ, ଜିଲାପି ନାଇଁ ମିଲଲା କେ। ବେଟା ଆସ। ये बात देख, लोहा के शानदार के साथ लगा दिया है। गाइस, ଗଲୁନି, ବାଏ ବାଏ। ପ୍ରଦୀପ ବଏଙ୍କର ସର୍ଦା। ଆଇସ୍କ୍ରିମ୍ ଖାଇରି। ପାଣି ହେଲା। ଏ ଦିଲେ ମାଙ୍ଗଲୁ ଆଇଗୁଡ଼ା ଲୋକ ଗୋଟେ। ନାଇଁ, ଆ ଦେ। କାଏସ୍ ଆନଲା ଆଇସ୍କ୍ରିମ୍? ଆର୍ କାଏଟା କାଏସ୍ କରଲା? ତ ଗାଇସ୍, ସବିକେ ଦେଖାଇ ଦେଇ କରି ଭିଡିଓ ସରଲା। ଖାଇରି ମାନେ ଖାଇତେ ରହ ତୁମେ। ଦେଖବା ଲୋକ ଦେଖତେ ରହ ତୁମେ। ତ ଗାଇସ୍, ରହିଲା ଭିଡିଓ ଆଜିଟା। Bye bye.